Hello everyone, Namaskar, Moomishti. Swagat karchi ama YouTube channel ko. Friend, majhe vache sundar jaga bulia ko asichu. Chalo nda apan mananku dekhibe, ma gote ke bulia ko jaithalu. Sanga mane, ma video class porjonto dekhibe. Jodi ma video ta bhal laithabo, please gote like karibe. चलंतु एबे ऊपर को जिया देखुं देटी केते लोक बुलिया को आस्तंते आ बोजी भी करचंती अतते एते आसी बहुत मजा लागुची मामा तो पूरा चली चली के थकी गेले रे नाना तो पूरा ऊपर दौड़ी दौड़ी के पड़ा है लग पहुंच गया ना बिस्तर गोड़ो कट लेनी मंदिर मिस्टी हनुमान का मंदिर देखंतु केमते एटी झरणा पानी बहुची मिस्टी चलंतु आमे पे पहाड़ ऊपर जिया देखुन तो मैं कितने ऊपर ऊपर आसलुनी पहाड़ ऊपर मंदिर टा देखुन तो कितने सुंदर देखा जाउची
କପଡ଼ା ଲାଗୁଛି ମିଷ୍ଟି କେନ୍ ଲାଗୁଛି ଚାଲ ଯିବାନି ପଳେ ଉପରେ ଚାଲି ଚାଲିକି ଥକି ଗଲାଣି ହେ ଉପରେ ବାଘ ଅଛନ୍ତି ଜମା ଜାନା ମିଷ୍ଟି ହେ ବାଘ ଅଛି ଉପରେ ଅଲଗା ଜାଗାକୁ ଯିବା ବୁଲିବାକୁ ଯାଇ ହେବନି ନା ଆଉ ଉପରେ କ'ଣ ଅଛି ସୀତାକୁଣ୍ଡ ମାନେ ଏଠି କ'ଣ ପାଣି ଫାଣି ସେଠି ଯେଉଁ ଝରଣାଟା ଆଉଛି ବୋଧେ ଯାଇ ହେବନି ମିଷ୍ଟି ତମକୁ ଉପରକୁ ଯିବାକୁ ଇଚ୍ଛା ହେଉଛି ଡର ଲାଗୁନି ମୋ ମୁଣ୍ଡ ବୁଲେଇ ଦେଲାଣି ବାଟ ଦେଖି ଭୋଗ ଉପରେ ଢାଳି ହେଇଯାଇଛି ମିଷ୍ଟି ସେଇ ମୁଁ ହାତ ଅଇଁଠା କରିଦେଲି ବୋଲି ହାତ ଧୋଇବାକୁ ପାଣି ନାହିଁ ସତ ତ ଗ୍ୟାଙ୍ଗଟକ୍ ରୋଡ୍ ପୁରା ଯେମିତି ବାପା ପୁରା ହାପୁଡ଼ି ଦଉଛନ୍ତି ସେଇଠୁ ମିଷ୍ଟି ଓହୋ ମିଷ୍ଟିର ଗୋଡ଼ କାଟିଲେ ଭୋଜି ଭୋଜି କରିବାକୁ ବଢିଆ ଜାଗା ନା ଦେଖି ମନ୍ଦିର କେତେ ସୁନ୍ଦର କି ଆସିଛି ଏଠୁ ନା ବଢିଆ କି ଆସ ନା ଭିଡ଼ିଓ